དེ་ལས་འགྱོ་བ་འདི་འབདཝ་ད་རུག་རུང་ཧ་ར་སློབ་མོ་ཡི་དེ་ཧ་ར་གཏོང་དགོ་འདི་ད། ད་དེ་རིང་རུང་དེ་རིང་གཅིག་དགོ། ད་གཅིག་ཚར་ནི་འཕྲོ་འདི་ད་ཡང་ད་མཛུ་གུ་ཡར་ལྷོ་སྟེ་ད་ཡང་འོད་ཟེར་ཡར་ར་ནི་ཡང་ན་ནི་ད་མར་ཡང་གཅིག་ད་ལོང་རོ་བསལ། ཡང་མཛུ་གུ་ལྷོ་སྟེ་ད་ན་འོད་ཟེར་ཡར་ར་ནི་དེ་འཕྲོ་ཡང་ན་ནི་ཡང་མར་ད་གཅིག་དེ་ལོང་རོ་བསལ་རེ་དེ་རིང་སྐོར་མ་གསུམ་མ་དགོ་རེ། ད་གཡས་གི་གསུམ་ཅིག་གཡོན་གི་གསུམ་ཅིག་ཨ་ན་མ་ན་རེ། ད་གཡོན་ལག་ཁ་བརྗེ་ནི་བས་ཅི་ར་བ་ནི་མ་རེ། དེ་འཕྲོ་ལག་ཁ་གཡོན་གཉིས་ཀ་ཐ་མི་ཐ་ཚོད་ན་གཉིས་ཀ་གི་འདི་རིགས་རྡོ་རྗེ་ཁུ་ཚུར་ཡིས་དེ་ལག་གཡོན་གཉིས་ཀའི་ཐོག་ན་ནི་དེ་འཕྲོ་ད་དབུགས་ཡར་གཅིག་ངེ་བས་འདི་རིགས་ངེ་བས་དེ་འཕྲོ་དེ་མར་ད་ཨོ་དེ་རིང་རུང་ཟིག་གི་གཅིག་ཏུ་འགྱུར་དགོ། དེ་སྒོམ་གྱི་འོང་རེ། གཙོ་བོ་ངོ་མ་སྒོམ་གྱི་རེ། ད་སྒོམ་གྱི་འོ་དེ་གང་རེ་ཟེར་དེ་དེ་ཕྱི་ཁྱབ་ཀྱི་ད་འདི་རྩ་གཡས་པ་དང་འདི་རྩ་དབུ་མ་དང་དེ་འཕྲོ་རོ་མ་རྐྱང་མ་ཆ་ག་སྒོམ། དེ་འཕྲོ་ད་ནི་ད་རླུང་མར་འགྱོ་གི་བ་ད་ནི་ད་དམར་པོ་དང་དཀར་པོ་འགྱུར་དགོ་ཀྱི། དེ་འཕྲོ་ད་གཡས་གཉིས་ཀྱི་ནང་གི་ཡང་ད་ལ་ལས་གཡས་པའི་ནང་གི་དཀར་པོ་ལ་ལས་གཡོན་པའི་ནང་གི་དཀར་པོ་དེ་མི་འདྲ་བ་ད། ད་སྔོན་འགྲོའི་ནང་ནས་དེ་མོ་མ་ཡིན་ན་ཆོག་ནི་རེད། འདི་སྔོན་འགྲོ་ཁྲིད་ཀུན་བཟང་བླ་མའི་ཞལ་ལུང་སྙིང་ཐིག་སྔོན་འགྲོའི་ནང་ནས་ད་གཡས་གཡོན་གང་གི་ནང་ནས་ཡིན་ན་ད་རེས་ད་ང་བཅས་ཀྱི་དབུགས་ད་རེས་འགྱོ་འགྱོ་དེ་དབུགས་ནག་པོ་ཟིག་ག་སྒོམ། དབུགས་ནག་པོ་དེ་ཅི་ཟེར་རེད་ཟེར་ན་ད་ང་བཅས་ཀྱི་ཐོག་མ་མེད་པ་ནས་ད་བསགས་ནི་ད་རེས་དེ་ལས་ཉོན་ད་སྒྲིབ་པ། ད་ལྟའི་ད་གནས་སྐབས་ཀྱི་ནང་རྣམ་རྟོག་རྣམ་པ་སྣ་ཚོགས་པ་དེ་ཚུ་ཐམས་ཅད་པོ་དེ་ནི་ད་རླུང་ནག་པོ། འོ་ཡ་ད་རླུང་ནག་པོ་དཔེར་ན་ང་བཅས་ཀྱི་རྡོ་སོལ་བའི་དུས་ད་རྡོ་སོལ་བའི་དུས་ད་དུ་བ་ད་དེ་དུད་ཁུང་གི་ནང་གི་དུ་བ་ཙོགས་པ་ཡོང་གི་ན་དེ་འདྲ་འདྲ། མིན་ན་མ་དེ་ན་རླུང་འཁོར་གཟུངས་འཁོར་ཆེ་བོ་ཆེ་གི་ད་དུད་ཁུང་གི་ནང་ནས་ད་དུ་བ་ནག་ལ་དེ་འཕྲོ་ད་རེས་ཙོགས་ནི་དེ་མོ་ཟིག་ད་ཡོང་གི་ན། ད་ཨ་ན་མ་ན་ཟིག་གི་ད་ལོག་ཡི་ད་ནི་ད་དེ་ད་ནི་སྣ་ཁུང་གཡས་པ་གཡོན་པ་གཡས་གཡོན་གཉིས་ཀ་དང་བཅས་པའི་ནང་ན་ད་ཡང་ན་རླུང་རོ་དགུ་ཡང་ན་གསུམ་དེ་གང་ན་ཆོག་གོ་དང་། ད་གཡས་གཡོན་ནང་ནས་གསུམ་ཡིན་ན་གཡོན་ད་ལ་སོགས་པ་ཆ་ག་གསུམ་རེ་གསུམ་རེ་དགུ་རེ། དེ་གཡས་གཡོན་གཅིག་ཡིན་ཟིག་གི་ཁི་གཉིས་ཀ་གཅིག་རེ་གཅིག་རེ་གསུམ་རེ། འོ་དེ་རེ་སྒོམ་མི་ཁྱེར་འོང་ད་ནི་ད་རྣམ་རྟོག་ངན་པ་དང་ཉོན་མོངས་པ་དེ་འཕྲོ་ད་རེས་ལས། འོ་ཐམས་ཅད་པོ་དེ་རླུང་ནག་པོ་རྣམ་པ་ལ་ད་ཚང་མ་ད་ཕྱི་སོ་ཧ་ར་ད་དེ་ཧུབ་བཞག་བསམ་མི་དེ་བསམ། ད་དེ་བསམ་ཚར་དུས་དེ་ནས་ད་རང་གི་ལུས་དེ་ད་དཔེར་ན་ནི་ད་ཕྱི་གསེར་ནང་གསེར། དཔེར་ན་ནི་ད་ཤེལ་གྱི་དེ་འཕྲོ་ད་ཕོར་པ་དེ་མོ་ཟིག་ད་བཀལ་ཡི་བཞག་ནི་འདྲ་དེ་མོ་གི་ལོག་སོང་ང་ཟེར་ནི་ཁྱེར་འོང་ད་ནི་དེ་སེམས་ཐོག་ནས་ད་བསམ་དགོ་ནི་རེད། ད་རླུང་རོ་གསར་པ་རེད། ད་ངག་ནི་རླུང་རོ་གསར་པ་རེད། ད་དེ།